ຕອນທີ່ວ່າໄມ້ກົກນີ້ຖືກສົ່ງຕົງມາຮອດໂຮງງານ, ມີແຕ່ຜູ້ຄິດວ່າມັນຊິບໍ່ສາມາດເອົາມາເຮັດອີ່ຫຍັງໄດ້ເລີຍ, ເນື່ອງຈາກມັນມີຮອຍຕຳໜິຢູ່ໝ່ອງກາງ. ແຕ່ຖ້າວ່າຜູ້ຊາຍທີ່ມີຄວາມເປັນສິນລະປິນຢູ່ໃນຫົວໃຈຄົນນີ້ ເຂົາກັບບໍ່ມີຄວາມຄິດທີ່ຊິຍອມແພ້ເລີຍ. ເຂົາເລີ່ມສະຕາດເລື່ອຍຍົນຂຶ້ນມາ ແລ້ວທຳການເຊາະເປືອກດ້ານນອກອອກ ແລ້ວກໍທຳການຂວ້ານເອົາເນື້ອດ້ານໃນທີ່ວ່າມັນມີຮອຍຕຳໜິອອກໄປ. ຈາກນັ້ນເຂົາກໍເລີ່ມໃຊ້ເລື່ອຍຍົນທຳການຕັດສ່ວນນັ້ນສ່ວນນີ້ອອກໄປ ແລ້ວກໍເລີ່ມທຳການເຊາະໃຫ້ມັນໄດ້ຮູບຮ່າງສີ່ຂາຂຶ້ນມາທໍ່ໆກັນ. ຕໍ່ມາສິນລະປິນທີ່ມີຫົວໃຈຄວາມເປັນນັກສູ້ຄົນນີ້ ເຂົາກໍໄດ້ສະຫຼັບເລື່ອຍຍົນທີ່ມີຂະໜາດນ້ອຍລົງກວ່າເກົ່າ ແລ້ວກໍເລີ່ມທຳການເກັບງານ ແລະ ເກັບລາຍລະອຽດໃນສ່ວນດ້ານຂ້າງຂອງໂຕະນັ້ນເອງ. ແນ່ນອນວ່າຫຼັງຈາກທີ່ເຂົາຕັດເນື້ອໄມ້ທີ່ມີຕຳໜິສີດຳໆອອກໄປແລ້ວ ເຂົາຈະຕ້ອງອາໄສຄວາມລະມັດລະວັງເປັນຢ່າງມາກ. ຫຼັງຈາກທີ່ຜູ້ຊາຍຄົນນີ້ເຂົາຕັດຈົນໄດ້ຮູບຊົງຕາມທີ່ເຂົາຕ້ອງການລຽບຮ້ອຍແລ້ວ, ບາດທີນີ້ເຂົາກໍເອົາກົບໄຟຟ້າຂຶ້ນມາ ແລ້ວທຳການໄສເກັບງານອີກລອບໜຶ່ງ. ສຳລັບຄວາມສວຍງາມຂອງໄມ້ທ່ອນນີ້ທີ່ເຄີຍມີຕຳໜິ, ທ່ານຜູ້ຊົມທາງບ້ານຊິໃຫ້ຈັກຄະແນນຄັບ?